ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଦେଖୁନ୍, ଆସିଗଲୁନ ଏଟା ବିଚ୍। ବିଚ୍‌ର ଆଗର ଭିଡିଓରେ କହିଥିଲି ନା ଆପଣମାନଙ୍କୁ ବିଚ୍ ଦେଖାମି ବୋଲି, ତ ଦେଖୁନ୍ ଏଟା ବିଚ୍‌କେ ଆସିଯାଇଛୁ। ଆଉ ତାର ଆଗରୁ ଏଟା ମାର୍କେଟ ଟିକେ ଥିଲା, ଯେନ୍ଟା କି ଆଗର ଭିଡିଓରେ ବି ଦେଖିଛନ୍ ଆପଣମାନେ, ଯେନ୍ମାନେ ନାଇଁ ଦେଖିଥା ଦେଖି ପକାବେ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ ସମସ୍ତେ। ଆଉ ମୁଇଁ ବି ପୁରା ଭଲରେ ଅଛେଁ। ଆଉ ତ ଦେଖୁନ୍, ଆଗକେ ଆଗକେ ଦେଖୁନ୍ ବିଚ୍ କେନ୍ତା ଥିସି, ଗୋଆର ବିଚ୍ କାଣା ଥିସି। ଆଉ ଶସ୍ତା କହିଲେ ତ ଏନେ ବାକି କିଛି ଶସ୍ତା ପାଖେ ନାଇଁ ଲାଗଲା। ହଁ, ଖାଲି ମଦଟା ହିଁ ଶସ୍ତା, ଆଉ କିଛି ଶସ୍ତା ନାଇଁ। ମାନେ ଶସ୍ତା ମାନେ ବହୁତ ହିଁ ଶସ୍ତା, ପୁରା ଅଧା ଅଧା। ତ ଯେନ୍ମାନେ ପିଉଛନ୍ ସେମାନଙ୍କୁ ହିଁ ଠିକ୍ ଲାଗ୍ବା ଜାଗାଟା। ଆଉ ଏନ୍ତା କାଣା ଯେନ୍ମାନେ ବି ଦେଖିବେ ନା, ଦେଖୁନ୍ ଇନୁ ଯେତେ ଜନ୍ ବି ଥିଲେ, ପ୍ରାୟ ସମସ୍ତଙ୍କର ହାତରେ ନା ମଦ, ବିୟର ବୋଟଲ, ସିଗାରେଟ୍ ପ୍ୟାକେଟ୍ ଏନ୍ତା ଥିଲା। ତ ପ୍ରାୟ ସମସ୍ତଙ୍କର ହାତରେ ଥିଲା। ଆଉ ମଝିରେ ମଝିରେ ଦେଖୁନ୍ କେନ୍ତା ତେଲ ଲଗଉଛେ, ମସାଜ କରୁଛେ ଜଣେ ଆସିକରି। ତ ସେମାନେ ନା ଆସୁଥିଲେ ଆଉ କହୁଥିଲେ କି ଯେତେ ନାଇଁ ନାଇଁ କହିଲେ ବି କହୁଥିଲେ, ନାଇଁ ନାଇଁ, ଡେମୋ ଦେଖ, ଆଉ ତାପରେ ହଁ ନାଇଁ କହିବ ବୋଲି। ଆଉ ଜଣଙ୍କର 350 ଟଙ୍କା ଏନ୍ତା ବୋଲି କହୁଥିଲେ ସେମାନେ। ବାକି ଆମେ ନାଇଁ କରି, ଏତ୍କି ଗରମରେ ଆଉ କାଣା ବି ତେଲ ଲଗାବ, ଆହୁରି ଚିପ୍ ଚିପ୍ ଲାଗ୍ବା, ସେଥିର୍ଲାଗି ଆମେ ତ ପୁରା ମନା କରିଦେଲୁ। ହ୍ୟାଲୋ ଫ୍ରେଣ୍ଡସ୍, ଗରମ ବହୁତ ଲାଗୁଛେ। ଫିର୍ ବି ଜଣକେ ମନା କରବ ନା, ଆଉ ଟିକେ ବସିଗଲୁ, ଗରମ ଲାଗଲା ବୋଲି ବସି ଯାଇଛୁ। ଡେମୋ ଦେଖ, ଡେମୋ ଦେଖ। ଆଉ ଆପଣମାନଙ୍କୁ ଦେଖଉଛେ ବ୍ୟାକ୍ କ୍ୟାମେରା କରିକିରି, ଆପଣମାନେ ବି ଟିକେ ଏନ୍ଜୟ କରୁନ୍। ଆମେ ତ ନାଇଁ ଜାନି ହେନ୍ତା କିଛି ଆଉ। ଗୋଆର ସି ବିଚ୍ କେନ୍ତା ଥିସି, ଯେନ୍ଟା ଦେଖବାର୍ ଲାଗି ସଭେ ଆଏସନ୍। ବନଉଥିଲେ ଗୁଟେ। ତ ଆମେ ବି ଆସିଛୁ ଆଉ ଦେଖଉଛୁ ଆପଣମାନଙ୍କୁ। କେନ୍ତା କେନ୍ତା କରି ଗୁଟେ ଚୁଟି ବନଉଥିଲେ, କାଣା ଗୁଟେ ଲଗଉଥିଲେ ଚୁଟିରେ ଯେ। ହେଟା ସେମାନଙ୍କର ଆଡ଼େ ବୋଧେ କାଣା ଗୁଟେ ଥିସି। पर ईच। तो एक पैर का 175 रुपया हो गया। ज़्यादा है। आप तो बेचिए पैर। और भी बीचेस है। ଦେଖୁନ୍, ଗୁଟେ ଥିଲେ, ମାନେ ସେ ଝିଅ ନା ତାର୍ ମା ବାପାକେ ଧରିକିରି ଆସିଥିଲା, ଆଉ ତାର୍ ମା ବାପାର ସେ ଯେନ୍ ମସାଜ କରୁଥିଲେ ସେମାନଙ୍କୁ କହେଲା କରବାର୍ ଲାଗି। ବୋଇଲେ ଦେଖିକିରି ଏକ୍ଚୁଆଲି ଖୁସି ଲାଗଲା, ଝିଅଟେ ବି କେତେ କରସି ଗୁଟେ ମା ବାପାର୍ ଲାଗି। ବହୁତ ହି ଖୁସି ଲାଗଲା। ଝିଅଟା ଜଷ୍ଟ ମାନେ କହୁଥିଲା କି ଏବେ 2 ମାସ ହେଇଛି ଚାକିରି କରିଛେ ବୋଲିକିରି। ତ ଭଲ୍ ଲାଗଲା ଦେଖିକିରି, ହେଥିଲାଗି ମୁଇଁ କରିଦେଇଥିଲି ଭିଡିଓ ଟିକେ। ଆଉ ଏଇଟା ବି ଗୁଟେ ଆସୁଛେ, ଦେଖୁନ୍, ପଛରେ ଆସୁଛେ, ହାତରେ ଯେନ୍ ଧରିଛେ ନା, ସେଟା ସେମାନେ ଚୁଟିରେ ଲଗଉଛନ୍। ଆଗରେ ଦେଖୁନ୍, ଯେନ୍ଟା ମସାଜ ହଉଛନ୍, ଏନ୍ତା ସେଟା ବି ବସିଥିଲେ ସମସ୍ତେ। ଆଉ ଏନ୍ତା ଯାହାକେ ଇଚ୍ଛା ଲାଗୁଥିଲା, କରୁଥିଲେ। ବାକି ଯେନ୍ମାନଙ୍କୁ ଗାଧବାର୍ ଥିଲା ନା, ସେମାନେ ହିଁ କରିକି ଯାଇକି ଗାଧି ଦେବେ ବୋଇଲେ ଚଲବା। ଆଉ ଗାଧବାର୍ ନାଇଁ ଥିଲେ ନାଇଁ କରି ହୁଏ, ଚିପ୍ ଚିପ୍ ଲାଗ୍ବା ଗରମରେ। ଯାହା ତ ଚିପ୍ ଚିପ୍ ଲାଗ୍ସି, ସେଥିରେ ତେଲ ମାଖବ ବୋଇଲେ ଆହୁରି। ତ ଦେଖୁନ୍, ଆପଣମାନେ କଣ୍ଟିନ୍ୟୁ ଥାଉନ୍, ଦେଖିବେ ଆଗକେ ବହୁତ ହି ସୁନ୍ଦର ଭ୍ୟୁ ମାନେ ଅଛେ। ଆଉ ଫରେନର୍ ମାନେ କେନ୍ତା ଥିଲେ ଯେ ଦେଖିବେ, ଯେନ୍ତା କି ଆପଣମାନେ ଘରେ ରହିକିରି ବି ଦେଖିପାରିବେ ଗୋଆର ସି ବିଚ୍‌ର ଭ୍ୟୁ। ଆଉ କଣ୍ଟିନ୍ୟୁ କରୁନ୍ ଆପଣମାନେ। ଇଆଡ଼େ ଖାଇଦେମା, ଇଆଡ଼େ ଖାଇଦେମା, ସେଲ୍ଫି ଲେଖା। ଚଲା, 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 ଚଲା। किधर जा रहा है भाई? ତ ଫ୍ରେଣ୍ଡସ୍, ଏବେ ଆମର ଖାନା ପିନା ସରିଗଲା। ତାପରେ ଫିର୍ ଯାଉଛୁ ଟିକେ ବୁଲମୁ। ଦେଖୁଛୁ ଫିର୍ ଆପଣମାନଙ୍କୁ କେନ୍ କେନ୍ ଆଡ଼େ ବୁଲୁଛୁ, କାଣା କରୁଛୁ ଦେଖିବେ। ବାକି ଭଲ୍ ଲାଗଲା, ଯେନେ ବି ଖାଇଲୁ ନା, ପୁରା ପିଓର ଭେଜ୍ ହିଁ ଥିଲା, ଭଲ୍ ଲାଗଲା। आम सेम जैसा आम खाता ना, वही है। ओहो, मैंगो डोली और ये मैंगो सचमुच आम है। ठीक है, कुल्फी दे। Ice cream madam, ice cream. किसी के पास 50 रुपये छुट्टा लेके देना, पहला बोनी करवा। तो नहीं है मेरे पास। अगर तुम चाहोगी तो होटल पे मिल जाएगा तुमको, हमको नहीं देगा। आइसक्रीम सर, अगर तुम उधर चले जाओगे ना होटल पर तो 50,000। लेकिन बीच वही ठीक। बीच पे क्या है? नहीं, ठीक, मतलब बीच पे क्या है? बीच शाम को ही, जब शाम होते हैं ना 5, तो तुमको बीच पर ही घूम सकते हैं तुम, छाँव रहता है। ठंड भी रहता है। हाँ, ठंड रहता है ना। ये टाइम में धूप रहता है, 4, 4:30 बजे तक धूप रहता है। ଫଟୋଟେ ଉଠା ତ, ଫଟୋଟେ ଉଠା ତ। ସର୍ଟ ଭିଡ଼ିଓ କରିବି ବୋଲି ଇଏ କଲି, ଗଲା।